สลูกาสะดูกสิหูสะบุคุยทองโซเลกสิยายยะเสนดิดกไกทันนะดิอธิโตละภาเลมาเมละต้อบาอาจารย์โนบูโดทองสนออีลุฏาอเวดีมนทุษะนะดิเลเจ็งดิลันซุลันจานอเซปาโลอมาต้อเวเลสะอาชาถุนอมนมาต้อเวเลสะอาซิโลပါလအမလတောပါလဆအရှာထုံတော်မုံမဝေလအလတောပါလဆအာဇီလောမာတဘူနောတာမာမလတောပါနောနတိဤလမပါလအတောတာမွဲ့ပါလာမုံဖေလနတိအခေါအခေါလအတောအလောင်းတကလိုက်ပုဂ္ဂခာအစွန်းတော်နတိဤလမပါလအတောတာမွဲ့ပါလာမုံဖေလနတိလနတိအစွန်းတာနတိဝေလကလိုက်စလအခေါရှာယောကဆနီကအစမနောမာဝေခွေးထဏံကဲ့မွန်မေလိုင်းဝေနံကတာမွန်အိုင်ဝေနံကလောဤလမွဲ့ပါတာမွန်မာဆဝေနံကတာမွန်မာကရန်ထမန်ဝေနံကလောယွာအစမဒဲမမအစမနောနတိမာတိဧပဖရစီလအတကွေစေလဖနောနာကစနောလဖထောင်းလုတာဒူတွေအဝေလောဒါအဝေဒါစေဝေဒီနတိဝေဒါယောနတိမွဲ့ပါလအောက်ကေတောအတလပရှာအမေယလောမွဲ့လာနံဘောရွာတိယာနတိအတလောအခိုက်ဘောယောရှလပရှာအောက်ကီလစတကွီနောမွဲ့ဆစီစာလရွာအမေယလောမွဲ့ကဆာယောအစတထုအပရလော